ኦሪት ዘኍልቍ ምዕራፍ 5። ወነበቦ እግዚአብሔር ለሙሴ ወይቤሎ አዝዞሙ ለደቂቀ እስራኤል ከመ ያውፅኡ እምውስተ ትዕይንት ኵሎ ዘለምጽ ወኵሎ ዘይትከዐዎ ዘርኡ ወኵሎ ዘቦቱ ርኵስ ውስተ ነፍስቱ እምተባዕት እስከ አንስት አውፅእዎሙ አፍአ እምትዕይንት። ወኢያርኵሱ ተዓይኒሆሙ ዘውስቴቱ አኀድር አነ። ወገብሩ ከማሁ ደቂቀ እስራኤል ወአውፅእዎሙ አፍአ እምትዕይንት በከመ ይቤሎ እግዚአብሔር ለሙሴ ከማሁ ገብሩ ደቂቀ እስራኤል። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ እመኒ ብእሲ ወእመኒ ብእሲት እመቦ ዘገብሩ እምኵሉ ኃጣውእ ዘይገብሩ ኵሉ እጓለ እመሕያው ተዐዊሮሙ። ወእመኒ በኢያእምሮ አበሰት ይእቲ ነፍስ ወነስሐት ይእቲ ነፍስ ወአይድዐት ኵሎ ኃጢአታ ዘገብረት ያገብእ ዘይነሥእ ርእሰ ንዋዩ ኀምስተ እዴሁ ይዌስክ ላዕሌሁ ወያገብእ ለበዓለ ንዋዩ። ወእመሰ አልቦ ሰብእ ዘየኀሥሦ ወአልቦ ኀሣሢ ዘይትፈደዮ ለእግዚአብሔር ውእቱ ዘንስሓሁ ወይሁቦ ለካህን ዘእንበለ በግዕ ዘቦቱ ያስተሰሪ ሎቱ። ወኵሉ እምቀዳምያት ዘያበውኡ ወኵሉ ብፅዓቲሆሙ ለደቂቀ እስራኤል ዘያበውኡ ለእግዚአብሔር ለካህን ውእቱ። ወብፅዓቲሆሙ ለለ አሐዱ አሐዱ ለካህን ዘተመጠዎ ሎቱ ውእቱ። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ ብእሲ ብእሲ ለእመቦ ዘአበሰት ብእሲቱ ወተዐወረቶ ወቦ ዘሰከበ ምስሌሃ ተዐዊራ ወዘመወት ወኢያእመራ ምታ ወኀብአት እምኔሁ እንዘ ርኵስት ይእቲ ወአልቦ ስምዕ ዘይዘልፋ። ወእመኒ ንጽሕት ይእቲ ወመጽአ ላዕሌሁ መንፈሰ ቅንእ ወቀንአ ላዕለ ብእሲቱ እንዘ ርኵስት ይእቲ። ወእመኒ እንዘ ኢኮነት ርኵስተ ወመጽአ ላዕሌሁ መንፈሰ ቅንእ ወቀንአ ላዕለ ብእሲቱ ያምጽኣ ውእቱ ብእሲ ለብእሲቱ ኀበ ካህን። ወያመጽእ ቍርባኖ በእንቲአሃ 10 እዴሃ ለመስፈርተ ኢፍ ሐሪጸ ሰገም ወኢይሰወጥ ላዕሌሁ ቅብአ ወኢይወዲ ዲቤሁ ስኂነ እስመ መሥዋዕተ ቅንዓት ውእቱ ወመሥዋዕተ ተዝካር ዘያዜክር ኃጢአተ ውእቱ። ወያቀርባ ኀበ ካህን ወያቀውማ ቅድመ እግዚአብሔር። ወይነሥእ ካህን ማየ ንጹሐ በግምዔ ልሕኵት ወይነሥእ መሬተ እምውስተ ደብተራ ዘመርጡል እምድሩ ወይወድዮ ውስተ ውእቱ ማይ ወያቀውማ ካህን ለይእቲ ብእሲት ቅድመ እግዚአብሔር። ወይከሥት ርእሳ ለይእቲ ብእሲት ወይሜጥዋ ውስተ እዴሃ ዝክተ መሥዋዕተ ተዝካር ወመሥዋዕተ ቅንዓት ወውስተ እዴሁሰ ለካህን ዝክቱ ማየ ዘለፋ ዘመርገም። ወያምሕላ ካህን ለይእቲ ብእሲት ወይብላ ለእመ አልቦ ዘሰከበ ምስሌኪ ወኢተዐወረኪ ምተኪ ወኢያገመንኪ ርእሰኪ ንጽሕተ ኩኒ እምዝንቱ ማየ ዘለፋ ዘመርገም። ወእመሰ ተዐወርኪ ምተኪ ወአገመንኪ ርእሰኪ ወቦ ዘሰከበ ምስሌኪ ባዕድ ዘእንበለ ምትኪ። ወያምሕላ ካህን ለይእቲ ብእሲት በዝንቱ መሐላ ዘመርገም ወይብላ ካህን ለይእቲ ብእሲት ርግምተ ለይረሲኪ እግዚአብሔር ወይደምስስኪ እማእከለ ሕዝብኪ ከመ ያውድቆ እግዚአብሔር ለገቦኪ ወይጽራ ለከርሥኪ ወይባእ ዝንቱ ማይ ዘመርገም ውስተ ከርሥኪ ወይጽራ ለማኅፀንኪ ወይደቅ ገቦኪ። ወትብል ይእቲ ብእሲት አሜን ወአሜን። ወይጽሕፎ ካህን ለዝንቱ መርገም ውስተ መጽሐፍ ወየሐጽቦ በውእቱ ማየ ዘለፋ ዘመርገም። ወይትሜጦ ካህን ውስተ እዴሃ ዝክተ መሥዋዕተ ቅንእ ወያነብሮ ለውእቱ መሥዋዕት ቅድመ እግዚአብሔር ወያቀርቦ ኀበ ምሥዋዕ። ወይዘግን ካህን እምውእቱ መሥዋዕተ ዝክራ ወይወድዮ ላዕለ ምሥዋዕ። ወእምድኅረ ዝንቱ ያሰትያ ለይእቲ ብእሲት ውእተ ማየ። ወለእመ አገመነት ርእሳ ወተዐወረቶ ለምታ ይበውእ ውእቱ ማየ ዘለፋ ዘመርገም ውስተ ከርሣ ወይሴጽሮ ለከርሣ ዘይወድቅ ገቦሃ ወትከውን ይእቲ ብእሲት መርገመ ውስተ ሕዝባ። ወእመሰ ኢያገመነት ርእሳ ወንጽሕት ይእቲ ያነጽሓ ወዘርአ ይከውና። ዝንቱ ሕገ ቅንዓት ለብእሲት እንተ አበሰት ላዕለ ምታ ወአገመነት ርእሳ ወለብእሲኒ ዘመጽአ ላዕሌሁ መንፈሰ ቅንዕ ወቀንአ ላዕለ ብእሲቱ። ያመጽኣ ወያቀውማ ለብእሲቱ ቅድመ እግዚአብሔር ወይገብር ላቲ ካህን ኵሎ ዘንተ ሕገ ወንጹሕ ውእቱ ብእሲ እምኃጢአት። ወይእቲሰ ብእሲት ትነሥእ ኃጢአታ።